我还能给你什么？ 除了善良， 我还能爱你什么？ 除了勇气， 我还能留住什么？ 除了伤痛， 我还能忘记什么？ 除了真情， 我还能给你什么？ 除了善良， 我还能爱你什么？ 除了勇气， 我还能留住什么？ 除了伤痛， 我还能忘记什么？ 梦想让我们一次次地选择， 又让我们一次次地错过。 真心把我们紧紧连在一起， 除了误会， 我们还能对她说些什么？ གཅིག་བྱས་ན་སྒྲིག་འཛུགས་ནས་གནས་ཚུལ་ཁ་ཤས་ཤེས་པ་མིན་འགྲོ། ཡིན་གྱི་མ་རེད། ཡིན་གྱི་མ་རེད། ངས་དོགས་པ་བྱེད་ས་ཚང་མ་རྩ་བ་ནས་ཧ་མ་གོ་བ་བཟོས་ཚར། གལ་སྲིད་གནས་ཚུལ་ཁ་ཤས་ཧ་གོ་བའི་དབང་དུ་བཏང་ནས། ཇཱ་ལགས་དང་ཀྲོའུ་ཧྲི་ཆན་ཤི་ཚར་ཙང་། གདུང་ཤི་རབ་སྤྲོད་བྱེད་མཁན་མེད་པ། ཁོ་ཚོས་ང་ག་རེ་བྱེད་ཐུབ་པ། ཝེ། ཨ་ལེ། དེང་འདིར་འདུག། པཱ་ལགས། ངའི་སྙན་ངག་ལ་ལོ་ཆུང་གདོང་ལེན་རོལ་མོའི་ཚོགས་ཆེན་ནས་བྱ་དགའ་གནང་བཞག། བདུན་ཕྲག་རྗེས་མ་སློབ་གྲྭའི་ཚོགས་ཆེན་སྐབས་ནས་ཀློག་དགོས་རེད་གསུང་གི། སློབ་གྲྭ་ནས་ཁྱིམ་བདག་གདན་འདྲེན་ཞུ་རྩིས་འདུག། ཡག་པོ་བྱུང་བ་རེད། ངའི་ཁྱིམ་བདག་ཚོགས་འདུ་པཱ་ལགས་ཁྱེད་རང་ཐད་མྱོང་ཅིག་ཡོད་མ་རེད། ད་རེས་པཱ་ལགས་ཁྱེད་རང་ཐད་ཐུབ་འདུག་གས་ལགས། ངས་ཤེས་སོང་། ཡང་ལན་ལས་ཀའི་བྲེལ་བ་གིས་ཕེབས་ཐུབ་མི་འདུག་གསུང་གི་རེད། བྱས་ན་གཡུག་བཞག་ན། ཁྱེད་རང་ཕེབས་མ་རེད། མ་རེད་མ་རེད། པཱ་ལགས་ཏན་ཏན་ཡོང་གི་ཡིན། པཱ་ལགས། ཡོང་ཐུབ་པ་བྱའོ། དངོས་གནས་ལགས། པཱ་ལགས་ཐུགས་རྗེ་གནང་། ཁྱེད་རང་དངོས་གནས་ངའི་པཱ་ལགས་ཡག་པོ་ཞིག་རེད་ཤག། སྡོད་ཨ། ངས་འགོ་ཁྲིད་མ་བྱས་ནས་བྲིས་པ། ཡིན་ནའི་ངའི་བུ་མོའི་སེམས་ནང་གི་པ་ཕའི་གཟུགས་བརྙན་ལ་གནོད་ན་ཡོང་གི་མ་རེད། ངས་བུ་མོའི་སེམས་པ་སྐྲག་ན་ག་ནས་བྲིས་པ། མ་ཟད་ངའི་དངུལ་དེ་གའི་ཚང་མ་བུ་མོར་བཞག་ཡག་ཡིན། ངའི་བསམ་པ། ང་དྲི་བ་ཐེངས་དང་པོ་དེ་ལེན་དུས། གཞི་ནས་ཁྱེད་རང་ཐུག་དགོས་བསམ་བྱུང་། མེ་ཧྭ་ལགས། དེ་རིང་ངས་གྲོགས་པོའི་འདུ་ཤེས་བཅངས་བྱས་ཁྱེད་རང་ལྟ་ག་ཡོང་མིན། གྲོགས་པོ། ད་ཅི་ང་གྲོགས་པོ་ཅིག་ད་ཡོད་རེད་པས། སྔོན་མ་ང་བེད་སྤྱོད་ཡོད་དུས་ཙམ་པ། ངའི་གཡས་གཡོན་ལ་ཡ་མི་མང་ཐག་ཆོད་ཡོད། ཚང་མས་ངའི་གྲོགས་པོ་ཡིན་ཟེར་ག་བྱེད་རེད། ཡིན་ནའི། ད་ཅི་ང་བཙོན་པ་ཆགས་རེད། མི་དེ་ཚོ་ཚང་མ་མཐོང་ས་མི་འདུག་ཁྱེད་རང་། ད་དུང་ལྐུགས་རྟགས་ཚ་བོ་དེ་འདྲས་བྱས་ནས། ངའི་གྲོགས་པོ་ཡིན་ཟེར་ག་བྱེད། མེ་ཧྭ་ལགས། ཁྱེད་རང་ང་སྐུ་ངོ་ཞྭ་མོ་ངས་ཤེས་ཀྱི། ད་ལྟ་ང་རང་འགྱོད་པ་ཞེ་དྲག་སྐྱེ་གི། དེ་སྔོན་ལ་ངས་ཁྱེད་རང་ལ་ཡ་ལྟ་རྟོག་དང་སེམས་ཁུར་མང་ཙམ་བྱེད་ཐུབ་པ་ཡིན་ན། དེ་རིང་ཁྱེད་རང་དེ་འདྲས། ང་ཁྱེད་རང་ལ་ཁོང་ཁྲོ་ཟ་གི། ལྷག་པར་དུ་སྡུག་པོ་བྱུང་དུས་དེ་བས་ཁོང་ཁྲོ་ཟ་གི། གལ་སྲིད་ཁྱེད་རང་གིས་སྔོན་མ་ངའི་བརྩེ་དུང་དེ་དང་ལེན་གནང་ཡོད་ན། ང་ད་ཚོད་དེ་འདྲའི་ཆགས་ཡོད་ཀྱི་མ་རེད། ཡིན་ནའི་ད་ལྟ་ང་ཁྱེད་རང་ལ་ཁོང་ཁྲོ་ཟ་ཡ་བསྡད་མི་འདུག་ངས་གསལ་པོ་ཧ་གོ་སོང་། ལས་དབང་ཟེར་མཁན་དེ་གཙོ་བོ་དེ་སོ་སོ་ཡ་རག་ལས་བསྡད་ཤག་ང་ན་ནིང་ཕུགས་བསམ་གཅིག་པ་མ་རེད། ག་འདྲ་བྱས་ནས་མཐའ་མ་དེ་མཉམ་དུ་ཡོང་ཡ་ཡོད་མ་རེད། ད་ལྟ་ངས་ཁྱེད་རང་ཕྱག་རོགས་ཞུ་ཡ་གལ་འདུག་གས། ད་ཁྱེད་རང་ལོག་སྟེ། ངས་དེ་ཁྱེད་རང་མཆོད་ཡ་ཏོག་ཙམ་འཁྱེར་ཡོད། ད་དུང་ཕ་ཡུལ་ཇ་ཡོད། ཇ་དེ་ཁྱེད་རང་མཉེས་པོ་ཞེ་དྲག་ཡོད་རེད་པ། ད་ཁྱེད་རང་ལོག་སྟེ། ངས་ད་ནས་བཟུང་མིག་ཆུ་མ་བཏང་ཡང་ན་སྐྱེས་ཙང་། ཁྱེད་རང་གིས་ང་ཁག་པོ་མ་བཟོ་རོགས་གནང་། ཀའོ་ཐན་ལགས། ཁྱེད་རང་གིས་འཛམ་གླིང་འདི་ང་བརྩེ་དུང་ལྡན་ཤོས་ག་རེ་ཡིན་མིན་མཁྱེན་གྱི་ཡོད་པས་ལགས། འདས་ཟིན་པའི་གཉིད་ལམ་དེ་ཚོ་རེད། 局长高啊！ དེ་མིན་ཧྭ་ཅ་ལག་དེ་ཁྱེད་རང་ལ་ཡ་ཕུལ་རོགས་ཟེར་གི། ངས་ལག་རྟགས་དེ་ཚུར་ལེན་དུས། ཁྱེད་རང་སེམས་ནང་ལ་ཏན་ཏན་སྤྲོ་བོ་མེད་པ་ངས་ཧ་གོ་གི། ཡིན་ནའི་སྐབས་དེ་ང་དེ་འདྲས་མ་བྱེད་ཀ་མེད་རེད། ངའི་ཆེད་དུ་ཁྱེད་རང་ལ་ཁག་པོ་བཟོ་འདོད་མི་འདུག་ངས་ཤེས་ཀྱི། མི་མང་པོའི་མིག་ནང་ལ་སྐྱེ་དམན་ང་གཉིས་རུས་པ་ཞིག་ལ་བརྩི་གི་ཡོད་རེད། ཡིན་ནའི་ང་རང་གཉིས་ཀྱི་སེམས་ནང་ལ་ཐོག་མཐའ་བར་གསུམ་དུ་དྭངས་གཙང་གི་བརྩེ་དུང་དེ་གནས་ཡོད་རེད། མི་མང་པོས་ངས་བྱས་པའི་ལས་ཀ་དེ་ངོ་ཚ་ཁྲེལ་མེད་དང་། འདོད་རྔམ་གྱི་བསམ་བློས་བཟོས་པ་རེད་ཟེར་བཤད་ཀྱི་རེད། ངའི་མི་ཚེ་འདི་སོ་སོའི་རྒྱུ་ནོར་འདི་ལས་མང་ཙམ་བསགས་རྒྱུའི་བསམ་བློ་འཁོར་བཏང་བྱས། རྗེས་ལ་འདོད་རྔམ་འདི་ལས་ཆེར་ཕྱིན་པ་རེད། ཡིན་ནའི་མཐའ་མ་དེ་མི་ལ་དགོས་པའི་བརྩེ་དུང་དང་ལ་རྒྱ་དེ་རྦད་དེ་ཤོར་བཞག་ངས་དངོས་གནས་སེམས་པ་གཏིང་ནས་འགྱོད་པ་ཞེ་དྲག་སྐྱེ་གི་ཡིན། ཀྲོའུ་ཧྲི་ཆན་ཁོ་ད་ལྟ་ཤི་མི་འདུག་ཁོས་ང་ག་པར་བསྡད་བྱུང་། ང་རང་རང་གིས་ག་པར་བསྡད་ཡིན། གལ་སྲིད་ཁོས་ང་འཛིན་བཟུང་བྱས་པ་ཧ་གོ་བ་ཡིན་ན། ཁོ་བྲོས་འགྲོ་གི་རེད། ཝེ། ཐིང་ཀྲང་ཀྲུང་ལ་ཞལ་པར་ཕུལ་དང་། ང་ཚོས་རྒྱལ་སྤྱིའི་ཉེན་རྟོག་སྒྲིག་འཛུགས་ལ་ཡ་རེ་བ་ཞུས་ཙང་། ལམ་སང་བཀའ་རྒྱ་ཞིག་བཏང་ནས་ཀྲོའུ་ཧྲི་ཆན་འཛིན་བཟུང་བྱེད་རོགས་གནང་ཞུས་པ་ཡིན། ཡིན་ནའི་ལས་ཀ་དེ་གསང་བའི་ངང་ནས་བྱེད་དགོས་རེད། གལ་སྲིད་ཀྲོའུ་ཧྲི་ཆན་ཟིན་ཐུབ་པ་ཡིན་ན། ཧུའུ་ཡུང་ཧྭ་གནས་ཚུལ་གསལ་པོ་བཟོ་ཡག་ལ་ཡ་དངོས་གནས་ཡིན་ཕན་ཐོགས་ཆེན་པོ་ཡོད་རེད། གནས་ཚུལ་འགྱུར་ལྡོག་མ་ཡོང་ཡག་ཆེད་དུ། ཞིང་ཆེན་སྤྱི་བདེ་ཐིང་ཏང་ཨུ་གིས་ཧུའུ་ཡུང་ཧྭ་གི་གནད་དོན་ལ་ཡ་བརྟག་དཔྱད་བྱེད་ཡག་ལ་ཤུགས་སྣོན་བརྒྱབ་རྗེས། ཞིབ་ཕྲའི་འགན་རང་གིས་འཁྱེར་རྒྱུ་དང་། ཅུས་ཀྲང་ལོ་ལགས་དང་ཧྥང་ཅུན་གྱིས་རང་ལ་རོགས་པ་བྱེད་ཡག་གཏན་འཁེལ་སོང་། ལས་འགན་འདི་མི་གཞན་དག་སྤྲད་ན་ཡོང་གི་མ་རེད་པས། ཡག་ཤོས་བྱུང་ན་ང་མ་སྤྲད་རོགས་གནང་། ག་རེ་ཡིན་ན། ངས་ནུས་ཤུགས་ཡོད་ཚད་ཀྱིས་ཡའོ་ཡི་ཕིང་ལ་ཁ་གཏད་བཅག་རྗེས། ཝང་ཅན་མིང་གིས་བཞག་པའི་གནད་དོན་འདི་གའི་གང་མགྱོགས་རྩད་གཅོད་ཐུབ་པ་བྱེད་ཀྱི་ཡིན། འདི་ངས་རྦད་དེ་མོས་མཐུན་ཡོད། ཡིན་ནའི་འདིས་ཧུའུ་ཡུང་ཧྭ་གནས་ཚུལ་རྩད་གཅོད་བྱེད་ཡག་ལ་འགོག་རྐྱེན་བཟོ་ཐུབ་ཀྱི་མ་རེད། རང་ད་ལྟ་དཀའ་ངལ་ག་རེ་ཡོད་ནའི་སྦ་གསང་མེད་པར་ང་ཚོར་ཅིག་ཤོད་དང་། ཝང་ཅན་མིང་གྲོངས་པ་འདིས་སྔོན་མ་ང་ཚོ་གསུངས་པའི་གནས་ཚུལ་མང་པོ་ཞིག་དྲན་ཡོང་གི། ད་ཆ་ཧུའུ་ཡུང་ཧྭ་གི་གནད་དོན་ལ་ཡང་བརྟག་དཔྱད་བྱེད་གར་འགྲོ་དུས། ང་སེམས་སྐྱིད་པོ་ཁྱོན་ནས་མི་འདུག། གྲོགས་པོའི་སར་འགྲོ་ཡ་དེ་མེ་གང་སར་བཤུས་པ་ལས་སྡུག་ག། འདི་མི་འོག་ཏུ་ཕབ་ཟེར་ཤག། ཧུའུ་ཡུང་ཧྭ་ང་ཚོ་ལས་ནག་ལོ་ 20 ཙམ་ཞིག་བྱས་པ་རེད། འདི་རང་ཁག་མེད། ང་ཚོའི་མི་རེད་པ། ང་ཚོས་རྩ་དོན་སྐོར་བཤད་བསྡད་ནས་མིའི་འདུ་ཤེས་མ་བརྩིས་ན་ཡོང་གི་མ་རེད། ཡིན་ནའི་རང་གིས་གྲོགས་པོ་ཡ་རྟག་པར་བཟོད་སྒོམ་སྐོར་བྱེད་ཀྱི་བསྡད་པ་ཡིན་ན། མཐའ་མ་འདི་གནོད་ཡ་འདི་སོ་སོའི་གྲོགས་པོ་རང་ལ་གནོད་ཀྱི་རེད། རང་གིས་སོ་སོའི་གྲོགས་པོ་ཡ་དྲན་སྐུལ་དང་སློབ་གསོ་མ་བརྒྱབ་བྱས། བཟོད་སྒོམ་སྐོར་བྱས་བསྡད་ཡ་དེ་དངོས་གནས་ཡིན་རང་གི་ཞན་ཆ་གཙོ་བོ་དེ་རེད། འདི་རང་གི་ནོར་འཁྲུལ་གཙོ་བོ་དེ་རེད་ད། གནས་ཚུལ་ལྷག་ཚར་དུས་སེམས་སྡུག་བྱས་བསྡད་ཡ་དེ། གྲོགས་པོ་དང་བྱ་གཞག་ཚང་མ་ཕན་ཐོགས་ཁྱོན་ནས་ཡོད་མ་རེད། རེད་ད། འབད་བརྩོན་ཆེན་པོས་གནད་དོན་རྩད་གཅོད་བྱས་ན། གཞི་ནས་ཉེས་བསགས་སྤྱོད་ངན་བཀག་འགོག་བྱེད་ཐུབ་པ་དང་། རྒྱལ་ཁབ་ལ་གྱོང་གུན་མ་ཕོག་བྱེད་ཐུབ་པ་མ་ཟད། གཞི་ནས་གྲོགས་པོ་དངོས་འབྲེལ་གྱི་འགན་འཁྱེར་ཐུབ་པ་རེད། ཡར་ཕེབས། ཁྱེད་རང་གཉིས་རེད་པ། ཕྱི་པོ་དེ་འདྲ་ལ་ཕྱག་ལས་ཡོད་པས། ང་གཉིས་ཆེད་མངགས་ཁྱེད་རང་ཡར་ལན་སྐྱེལ་ག་ཡོང་བས། ཧྲུའུ་ཡེ་སང་ཉིན་ལོག་ཡོང་ངེས་རེད། ད་རེས་ཁྱེད་རང་གིས་གོ་སྐབས་འདི་མ་ཤོར་བ་གནང་ལ། གནམ་གྲུ་ཐང་སང་ཉིན་བསུ་ག་ཐད་ལ། ངས་བསུ་ག་ཕྱིན་འཚམ་པོ་ཨ་ཡོད། དུས་ཚོད་རིང་པོ་ད་ག་ཙམ་འབྲེལ་བ་ཡོད་མ་རེད་ལ། སྐབས་དེ་ངས་ཁོང་གི་སེམས་པ་ཞེ་དྲག་སྐྲག་པ་རེད། དེ་དུས་རང་ལ་དཀའ་ངལ་ཞེ་དྲག་ཡོད་རེད་པ། ད་རེས་ཁྱེད་རང་གིས་གོ་སྐབས་དེ་ཤོར་བ་ཡིན་ན། ཨ་ནི་རེ་བ་ཁྱོན་ནས་ཡོད་མ་རེད་ད་ལེ། ཁྱེད་རང་གཉིས་ང་བསམ་བློ་བཏང་བཅུག་ན་ད། ཁྱེད་རང་མེ་ཏོག་གཟིགས་གནང་མཁན་ཡིན་པས། ཨ། ཡིན་ཡིན། སྐུ་ཟླར་ཕུལ་གནང་མཁན་ཡིན་པ། དགའ་རོགས་ལ་ཕུལ་གནང་མཁན་ཡིན་པ། ཁྱད་པར་ར་ཅིག་ཡོད་རེད། དགའ་རོགས་ལ་ཕུལ་གནང་མཁན་ཡིན་ན་ང་མ་བརྗེད་ཟེར་བའི་མེ་ཏོག་དེ་གཟིགས་གནང་དགོས་རེད། སྐུ་ཟླར་ཕུལ་གནང་མཁན་ཡིན་ན་རྒྱ་ཚའི་མེ་ཏོག་དེ་གཟིགས་གནང་དགོས་རེད། གལ་སྲིད་འདི་གཉིས་གཉིས་ཀ་མེད་ན། བྱས་ན་ག་རེ་གཟིགས་གནང་ནའི་འགྲིག་གི་རེད་ལ། བྱས་ན་མེ་ཏོག་ཚང་མ་ནས་སྣེ་ཁ་རེ་རེ་དགོས་ཡོད། ཡོང་ང་ལ། ཧྲུའུ་ཡེ། ཡིན་ཡིན། རང་ཞེ་པོ་དྲན་བྱུང་། རེད་པས། ག་རེ་གནང་སོང་། ཝེ། ཝེ། མགྱོགས་ཤོག་ད། ཨོ། ཞའོ་ཧུང་རེད། སྐུ་ཁམས་བཟང་། སྐུ་ཁམས་བཟང་། ང་བསུ་ག་ཕེབས་པ་ཐུགས་རྗེ་གནང་། ཨོ་ཙི། རང་དེ་འདྲ་སྟབས་ཁེལ་འདུག་ལ། ཕྱི་རྒྱལ་ཁྱིམ་བདག་ག་འདྲ་ཐུག་བྱུང་། ཤང་ཀང་ནས་ཐུག་བྱུང་། ཞའོ་ཧྥུང་གིས་ང་རོགས་པ་བྱེད་རོགས་བྱས་ན་ངའི་ཐོན་རྫས་གསར་པའི་ལག་རྩལ་འདི་གང་མགྱོགས་ཤིག་ལེགས་གྲུབ་ཡོང་བ། ཨ་ནི་འོ་ན་ངས་བཀྲ་ཤིས་བདེ་ལེགས་ཞུ་དགོས་རེད། ལོ་ཁ་ཤས་ནང་ལ་ཡ། མེས་རྒྱལ་ལ་ཡ་འགྱུར་ལྡོག་ཆེན་པོ་བྱུང་ཤག། ཁྱེད་རང་ལོག་ཕེབས་ཡ་ད་དུང་ཕྱི་དྲགས་ན། ཕལ་ཆེར་མིའི་ངོ་ཤེས་མདོག་ཁ་མ་རེད། ཧྲུའུ་ཡོད་ཀྱིས་རྟག་པར་ཁྱེད་རང་སྐོར་བཤད་ཀྱི་ཡོད། ཁྱེད་རང་དངོས་གནས་ཞལ་བཟང་པོ་ཞིག་འདུག་ག། ཁ་བཟང་པོ་ཏོག་ཙམ་ཡོད། ཡིན་ནའི་དྲན་ཤེས་བརྟན་པོ་ཁྱོན་ནས་མེད། ཡིན་ཡིན། རང་ག་རེ་བྱས་སོང་། གལ་ཆེ་མ་སོང་། ད་རེས་ཁྱེད་རང་གཉིས་ཐུག་ཙང་། ང་དངོས་གནས་དགའ་པོ་ཞེ་དྲག་བྱུང་། ཝང་ཆེ་བས། ད་རེས་གནམ་གྲུ་དུས་ཐོག་སླེབས་སོང་ང་། དུས་ཚོད་འགྱངས་མ་སོང་། རེད། རེད་རེད། ཁོ་གཉིས་མཉམ་དུ་ཡོང་ཡག་དེ་ཕལ་ཆེར་སྟབས་འཁེལ་བ་ཡིན་འགྲོ། འདི་གནས་ཚུལ་གྱི་གསལ་བཤད་བྱེད་ཐུབ་མ་རེད། དུས་རྒྱུན་འཚོ་བ་ནང་ལ་གནས་ཚུལ་དེའི་རིགས་མང་པོ་ཐུག་གི་རེད། བྱས་ཙང་འདི་གསལ་བཤད་ག་རེ་ཐུབ། སྐྱེ་དམན་འཚོལ་ཡ་དེ་ང་ག་དུས་ཡིན་ནའི་ལམ་འགྲོ་རྒྱུག་གི་མེད། ངས་སྔ་ས་ནས་བཤད་མྱོང་ཡོད། ཝེ། ཀོ་ཐེན། ང་བདེ་པོ་ཡིན་པས། ཕྱི་པོ་འདི་འདྲ་ལ་ལས་ཀ་བྱེད་ཀྱི་ཡོད་པས། ང་ཡེ་ཀྲི་ཆུང་ཡིན། ཡང་ཡང་ཨ་མས་ཡང་ཡང་ཨ་རིར་ཡ་ཁྲིད་ཀྱི་ཡིན་ཟེར་གི། བྱས་ཙང་ཨ་རིར་མ་ཐོན་གོང་ལ་ཡ་ཡང་ཡང་གིས་རང་གཅིག་ཐུག་ཡོད་ས། ང་གནས་སྐབས་ཡོང་ཐུབ་མི་འདུག། བྱ་བ་དེ་བཞག་སོང་ན་ཡང་ཡང་ཚུར་བསུ་རྩིས་ཡོད། ཡོང་ང་། བྱས་ན་སྡོད་ཨ། ད་ཡིན། རང་དཀའ་ལས་ཁག་པོ་ཡོད། གང་མི་འདུག། འདི་ཧུ་ཡུན་ཧོ་ལ་བརྟག་དཔྱད་བྱས་པའི་ཡིག་ཆ་གསར་པ་རེད། ཅུས་ཀྲང་ཧུ་ལགས། ཁྱེད་རང་གིས་ང་འཚོལ་གནང་ནས་ཕྱག་ལས་མེད་འགྲོ། ཀོ་ཐེན། ངས་རང་ལ་ཡ་བཀྲ་ཤིས་པའི་གཏམ་བཟང་བཤད་ཡོད་ད། དེ། རང་གི་ཨ་ཅེ་ཐེམ་ཐོ་བསྒྱུར་ཡག་དེ་ཐག་གཅོད་གནང་ཤག། དེ་མཆན་འགོད་ཡི་གེ་རེད། རང་ལྟོས་དང་། ག་རེ་བྱས་སོང་རང་། རང་གིས་དེ་ལོ་མང་པོ་རེ་བ་བྱས་པ་རེད། དེའི་དོན་དག་ལ་ངས་ག་ས་ག་ལ་རྒྱུགས་པ་ཡིན་ད། ཅུས་ཀྲང་ཧུ་ལགས། ད་ངས་ཨ་ཅེ་ཐེམ་ཐོ་བསྒྱུར་ཡག་སྐོར་དེ་གཡུག་བཞག་ཡིན། ག་རེ་ཡིན། ལོ་མང་པོ་འདུག་སེ་བསྡད་ཙང་གོམས་ཤག། མ་ཟད། ཕ་ཡུལ་དཔལ་འབྱོར་ཡར་རྒྱས་ཕྱིན། ཁྱིམ་ཚང་འཚོ་བ་ཨོ་ཙི། བྱས་ཙང་ཀ་ལ་དེ་མི་གཞན་དག་ཅིག་ལ་ཡ་སྤྲད་བཞག་རོགས་གནང་། ཨོ། ཅུས་ཀྲང་ཧུ་ལགས། ཁྱེད་རང་ཐུགས་བློ་བདེ་པོ་གནང་ཞིག། ངས་ཁྱེད་རང་རྒྱབ་ལ་ཁ་ཁ་བཤད་མི་ཡོང་། ལིའུ་ལགས། ཅུས་ཀྲང་ཧུ་ལགས། ཡང་ག་རེ་བྱས་སོང་། དམངས་སྲིད་ཅུས་ནས་ཁ་པར་སླེབས་སོང་། ཁོ་ཚོས་ཨེམ་ཆི་ཧྲུའུ་ཡོད་ལ་ཡང་བསྐྱར་དུག་རྫས་འཇལ་སའི་འགོ་ཁྲིད་ལ་གདན་ཞུ་བྱེད་རྒྱུའི་ཐག་བཅད་པ་གསུང་གི། ཐག་བཅད་ཚར་ནི་མེད་པ། ང་སྐད་ཆ་དྲིས་ནས་ག་རེ་བྱེད་ག་ནི། ནས་ལས་ཀ་བྱས་བསྡད་སོང་། ད་ཏོག་ཙམ་ངལ་གསོ་རྒྱོབ། མེད། ང་དེ་གའི་ཚ་ཚ་བོ་འདུག་ལས་ཀ་བྱེད་ཀྱི་ཡིན། ག་རེ་བྱས་སོང་། རང་གི་གཞི་འཛིན་སའི་གྲངས་ཀ་འདི་ངའི་ཞིབ་འཇུག་བྱས་པ་ཡང་བློ་ཁོག་ཞེ་དྲག་ཆེ་སོང་། རང་ཞིབ་འཇུག་ག་རེ་བྱེད་ཀྱི་ཡོད། ངའི་བུད་མེད་ཀྱི་གཞི་འཛིན་སའི་གྲངས་ཀ་དང་འབྲེལ་བ་ཡོད་ཡ་ག་རེ། ངས་དེ་འདྲ་ཟེར་བས། ཧྲུའུ་ཡེ། ངའི་གྲོགས་པོས་ན་ནིང་བཙུགས་པའི་རྫས་འགྱུར་བཟོ་གྲྭ་དེ་ཡང་ང་ཡིན་གཅིག་ཤོག་ཟེར་གི། ང་ཉལ་གཅིག་འགྲོ་ཡིན་ད། ཨོ། ཏག་ཏག་རེད་ཧྲུའུ་ཡེ། རང་ལ་དགོས་ཡ་གྲངས་ཀ་འདི་གས་ངས་རྩིས་བརྒྱབ་ཚར། དེབ་ནང་བྲིས་བཞག་ཡོད། ང་ཞིག་འགྲོ་ཡིན་ད། འདི་སྔོན་ལ་ང་རང་ཚོས་རྩིས་རྒྱབ་སྟངས་རྦད་དེ་ནོར་ཤག་ད་རེས་ཧྲུའུ་ཡེ་རྩ་ནས་གཞི་འཛིན་སའི་གྲངས་ཀ་རག་པ་དེ། ངས་སྨན་བཅོས་བྱེད་སྐྱོར་བརྒྱབ་རྗེས། ཡང་བསྐྱར་བརྟག་དཔྱད་བྱེད་དུས། དངོས་གནས་དྲག་ཤུགས་ཆེ་བའི་རྫས་འགྱུར་དེ། ནུས་པ་མཐོ་རུ་ཞེ་དྲག་ཕྱིན་ཤག་ད་ང་རང་ཚོ་རེ་བ་ཏོག་ཙམ་འདུག་ཨ་ཅག་ཕིང་ལགས་ཡིན་པས། ང་འཆི་མེད་ཡིན། ཤའོ་ཧྥུང་གི་ཚེ་ཐོ་དེ་ཡར་རྒྱས་ཕྱིན་ཤག་མགྱོགས་པོ་ལེགས་གྲུབ་ཡོང་བ་ཟེར་གི། ཡག་པོ་ཞེ་དྲག་བྱུང་ཤག་རང་གིས་ངེས་པར་དུ་ཤའོ་ཧྥུང་དང་ཧྲུའུ་ཡེ་བར་གྱི་འབྲེལ་བ་ལ་ཡང་དོ་སྣང་ཆེ་ཙམ་བྱེད་དགོས་རེད་ད། ཤེས་སོང་ངས། ལགས། སྒོ་ཕྱེ་ཡ་དེ་འདྲའི་སྐོར་ལ་ན་གི་འདུག་གས། ན་གི་མི་འདུག་ངས་ད་ལྟ་ལག་རྩལ་གསར་པ་ཞིབ་འཇུག་བྱེད་པའི་སྒང་ཡིན། ཡར་ཤོག་ད། ཤའོ་ཧྥུང་། རང་ཡིན་གཅིག་མིན་གཅིག་འདིར་བསྡད་ཡོད་རེད་པས། ལས་ཀ་འགྲོ་དུས་སྟབས་བདེ་པོ་མེད་པའི་སྒང་ལ་ཆ་རྐྱེན་སྐྱོ་ཞིག་འདུག་འདི་ལས་མགྲོན་ཁང་ལ་ཕར་སྤོས་དགོས་མ་རེད། ང་སྤོ་གི་མེད། དེ་དངོས་གནས་ཁུ་སིམ་པོ་ཞིག་འདུག་སྐྱིད་པོ་ཞིག་འདུག་སྡོད་དང་། ད་རང་ལོག་ཡོང་རྗེས་དུས་ཚོད་ཨོ་ཙམ་ཕྱིན་པ་ཡོད། རང་གི་ཨ་མ་ལགས་ལ་དུར་མཆོད་བྱེད་ག་ག་དུས་འགྲོ་ག། ང་ལས་ཁག་བྱེད་མ་ཚར་བར་དུ་ལོག་ཕྱིན་པ་ཡིན་ནའི། ཨ་མ་ལགས་ལ་གདོང་ག་འདྲ་སེ་བསྟན་དགོས་རེད། དེ་ལས་རང་གི་ལས་ཀ་ཚར་བ་ད་ག་ལམ་སང་འགྲོ་གི་ཡིན། རང་གིས་ད་དུང་པར་དེ་ཉར་བསྡད་ཡོད་པས། ངའི་པར་ཡོད་ཚད་ཀྱི་ནང་ནས་དགའ་ཤོས་བྱེད་ཡ་དེ་པར་དེ་གཅིག་པོ་ཡིན། བྱས་ཙང་ངས་ད་ལྟ་བར་དུ། ངས་སྔོན་མ་པར་ཚང་མ་མེ་སྲེག་བཏང་པ་ཡིན། པར་དེ་འདྲ་གཅིག་པོ་ཉར་བསྡད་ཡོད། སྐབས་དེ་དུས། རང་གིས་གཙང་ཁུལ་ཁང་ལ་གཞས་བཏང་པ་དེ་ངས་ད་དུང་དྲན་ཡོང་གི། འདི་རང་གིས་ང་བཙན་ཤེད་བྱས་བཏང་བཅུག་པ་རེད། རང་གིས་ད་དུང་ང་ཚོ་གཙང་ཆུ་ཆེན་པོ་དང་མཉམ་དུ་གནས་པ་ཡིན་ན། ཐུན་མོང་ཐོག་གཙང་ཆུའི་མཛེས་ལྗོངས་བསྐྲུན་ཆོག་རེད་ལབ་པ། ཝེ། ཝེ། ང་འཆི་མེད་ཡིན། དོན་དག་ག་རེ་ཡོད། ཨ་ཅག་ཕིང་ལགས་ཀྱིས་རང་གིས་དུས་ཚོད་དམ་འཛིན་བྱེད་རོགས། ཁོང་གི་ཚེ་སྲོག་དེ་རང་གི་ལག་པར་ཡོད་པ་མ་བརྗེད་པ་བྱེད་རོགས། རེ་བ་ཡོངས་རྫོགས་རང་ལ་བཅོལ་ཡོད་གསུང་གི། ཧ་གོ་སོང་། ཙིག་མ་ཟ། ངའི་གྲོགས་པོ་ཡ་ཛ་དྲག་གནས་ཚུལ་ཐུག་ཤག་བྱས་ཙང་ང་ལམ་སང་འགྲོ་དགོས་ཀྱི། ག་པར་འགྲོ་དགོས་རེད། ཐག་རིང་པོ་ཞེ་དྲག་རེད། ཡིན་ནའི་ལས་ཁོ་ཚོས་ང་མོ་ཊ་ཞིག་སྤྲད་བྱུང་། བྱས་ཙང་སྟབས་བདེ་པོ་ཞེ་དྲག་ཡོང་པ། ད་འགྲོ་དང་། གཟབ་གཟབ་དེ་འདྲས་བྱེད་དགོས་རེད། ང་ཕྱི་རྒྱལ་བསྡད་དུས་རྦད་དེ་གོམས་ཤག་ད་འགྲོ་དང་། རང་མ་སྐྱེས་ག་ཨོ། རྐང་གར་འདི། སྐད་མི་དགོས། ང་ཏང་གིར་ཞོན་ཕྱིན་བྲིས་པ། བྱས་ན་ཡོང་ང་། ང་འཁྱེར་འགྲོ་གི་ཡིན་ད། ལེགས་གྲུབ་བྱུང་སོང་། ལེགས་གྲུབ་བྱུང་སོང་། སྨན་ཆུ་དེ་གཤེར་གཟུགས་ནང་ལ་ཡ་ཞུ་ཐུབ་ཀྱི་རེད་བསམ་ས་ཁོ་རང་མ་བྱུང་། དེ་དངོས་གནས་ལྷད་མེད་པ་རང་རེད་ཤག། དངོས་གནས་ཡིན། སྐྱེ་སྟོབས་ཀྱི་ཤེས་རབ་ལྡན་པ་རང་རེད་ཤག། དེ་ག་རེ་ཡོད་རེད། ད་ང་ཚོས་གཉེར་འཆར་གཞི་དང་ཨོ་ཆེན་འགྲིག་རེད་པ། ཡོང་གི་མ་རེད། ངས་དྲག་ཤུགས་ཆེ་བའི་དུག་རྫས་དེ་ཡང་བསྐྱར་བྲག་ཡུར་སྣུམ་ནང་ཞུ་ཐུབ་མེད་ཚོད་ལྟ་བྱས་རྗེས། ང་ཚོའི་མིས་ཡང་བསྐྱར་སྐྱེལ་འདྲེན་བྱེད་བཅུག་གི་ཡིན། གལ་སྲིད་དེ་ལེགས་གྲུབ་བྱུང་བ་ཡིན་ན། ཧྲུའུ་ཡས་ཁག་པོ་བཟོ་གི་མ་རེད། ཨ་ཅག་ཕིང་ལགས། ཤོག་ཧྥུང་གིས་དེ་འདྲས་མ་བྱས་ན། མོ་རང་རྒྱུ་དག་མེད་པའི་བཟོ་འདྲ་བྱེད་ཀྱི་ཡོད་པ་འདྲ། ཤོག་ཧྥུང་གིས་རྒྱུ་དག་བརྩི་གི་ཡོད་ན། ངས་མོ་རང་ཐབས་ཤེས་དེ་བསྟན་བྱས་ཚོད་ལྟ་ཐེངས་གཅིག་བྱེད་ཀྱི་ཡིན། ཡིན་ནའི། ཧྲུའུ་ཡས་དང་ཐུག་རེས་བྱེད་ཡ་ག་ཚོད་མང་ནས་མོ་རང་སེམས་པ་སྲབ་རུ་འགྲོ་རེད། ཨ་ཙི། ད་དཀྲུག་དཀྲུག་མ་གཏོང་དང་། ང་རང་ཚོས་དུག་རྫས་སྤྲད་བྱས་བཏང་པའི་སྣུམ་དེ་ཡོན་ཧེ་ཕི་ནས་བཀག་བཞག། མི་ག་འདྲ་ཞིག་མི་དེ་ད་ཨོ་ཟེར། ཁོས་མི་ངོ་མ་ཤེས་ཅིག་ལ་དངུལ་སྟེར་བྱས་བཏང་བཞག། ཡིན་ནའི་ཕི་ནས་བྲག་ཡུར་སྣུམ་བཏང་གི་མེད་ཙང་ཁོ་ཞེད་ཐག་ཆོད་བྱས། ཁོ་གཅིག་པོ་བྲོས་ཕྱིན་བཞག། ཡ་ཡ་ཡ། ཐ་མག་མ་འཐེན་མ་གཏོགས་མེ་འབར་གི་ད། ད་མཚམས་ནས་ཞིབ་བཤེར་ཕུལ་བྱུང་དེ་འདྲ་བྱེད་ཀྱི་རེད་བསམ་བསམ་མ་བྱུང་། ད་ག་འདྲས་བྱེད་དགོས་རེད། ངས་རང་ལ་ཡ་གསལ་པོ་བཤད་ཡོད། ཨ་ཅག་ཕིང་ལགས་ཕ་གིར་ཚ་འདེད་ཞེ་དྲག་བཏང་གི་ཡོད་རེད། ཁོང་གིས་རང་སེམས་ཁྲལ་བྱེད་ཀྱི་རེད་བསམ་བྱས་དེ་ཚོ་རང་ལ་མ་ཤོད་ཨ་གསུང་གི། ད་འོ་ན། རང་གིས་ཤོད་དང་། ག་འདྲ་བྱས་ན་དགའ་གི་རེད། ད་དེ་ངས་འཆར་གཞི་ལྟར་བྱེད་རྒྱུ་རེད་མ་གཏོགས། ཐབས་ཤེས་གཞན་དག་གང་ཡང་ཡོད་མ་རེད། ཐག་གཅོད་རྒྱུ་རེད། ཡག་པོ་འདུག། འདུག་སེ་བྱས་པ་ཡིན་ན་ཨ་ཅག་ཕིང་ལགས་སྐྱོབ་ཐུབ་ཀྱི་རེད། ཡ་མཚན་ཅན་གྱི་མཛེས་མ་ཨང་དང་པོ། ཏག་ཏག་རེད། ཡ་མཚན་ཅན་གྱི་མཛེས་མ་ཨང་དང་པོ་ཟེར་གྱི་ཡོད་རེད། ཡ་མཚན་ཅན་གྱི་མཛེས་མ་ཨང་དང་པོ་ག་རེ། རང་བསྡད་སྡོད་དང་། ཝང་ཅན་མིང་གིས་ང་ཚོ་བློ་སྒོ་ཕྱེ་ཡ་བཞག་པའི་ཡི་གེ་དེ་ཡའོ་ཡི་ཕིང་དང་མཛེས་མ་ཨང་དང་པོ་ཟེར་ཡ་དེ་འབྲེལ་བ་ཡོད་རེད། རང་སྡོད་དང་། ཡའོ་ཡི་ཕིང་སྔ་དུས་ཨའོ་མོན་གྱི་དུག་རྫས་བཟོ་མཁན་མཉམ་པོ་བསྡད་དུས་ཆེད་ལས་ཆུ་ཚད་མཐོ་པོ་ཞེ་དྲག་ཡོད་རེད། དེ་སྡོད་དང་། ཉེ་ལམ་ལོ་ཤས་ནང་། ཡའོ་ཡི་ཕིང་མེ་གླིང་ལྷོ་བྱང་གི་དུག་རྫས་བཙོང་མཁན་དང་འབྲེལ་བ་ཆེན་པོ་ཡོད་པས་མ་ཚད། མ་རྩའི་ཤུགས་ཆེན་པོ་ཡོད་རེད། མོས་དུག་རྫས་ཚོང་པ་ཡང་དུག་རྫས་མཁོ་སྤྲོད་བྱས་བྱས་བྱུང་བ་མ་གཏོགས་གཞན་དག་འགྲེལ་བཤད་རྒྱག་པ་བསྡད་ཡོད་མ་རེད། ཡིན་ནའི་རྒྱལ་སྤྱིའི་ཉེན་རྟོག་ཕྱོགས་ནས་མོའི་ཤང་ཀང་དང་བེ་ལིན་བྱང་མ་སོགས་ལ་ཡོད་པའི་རྒྱུ་ནོར་ཚང་མ་བཀག་སྡོམ་བྱས་པས་མ་ཚད། ད་དུང་ཐོན་ལས་བྱ་ཡུལ་ཚང་མ་སྔོག་བཤེར་བྱས་བྱས་སྒོ་ཐེལ་བརྒྱབ་བཞག། རྒྱལ་སྤྱིའི་དུག་རྫས་ངོ་རྒོལ་རྩ་འཛུགས་ཀྱིས། ཉེ་དུས་གསལ་རྟོགས་བྱུང་བའི་གནས་ཚུལ་གཞིགས་པ་ཡིན་ན། དུག་རྫས་བཟོ་ས་དེ་ཅིན་སན་ཅའོ་ལ་ཡོད་པ་དང་། དབོར་འདྲེན་བྱེད་ས་སྐམ་ས་ཆེན་པོ་བརྒྱུད་ཡོད་རེད། ད་ལྟ་ཡའོ་ཡི་ཕིང་གར་སོང་ཡོད་མ་རེད། རང་བསམ་བློ་གཏོང་དང་། མོས་དབོར་འདྲེན་བྱེད་སའི་ལམ་ཁ་དང་། བརྒྱུད་སྐྱེལ་བྱེད་སའི་ས་ཚུགས་དེ་ག་པར་བཙུགས་ཡོད་ན། ཝེ། ཨོ། ལི་ཅེ་རེད་པ། ཧྥང་ཅུན་ག་པར། ཝེ། ག་རེ། ཝེ། ཧྥང་ཅུན། དེ་རིང་ང་རང་གཉིས་འཛོམས་རྒྱུ་བྱས་ནས་ང་ཡོང་ཐུབ་མི་འདུག། མཐའ་མཚམས་ལ་ཡ་དུག་རྫས་ཁག་ཅིག་བཀག་བཞག། ཧུ་ཡུང་ཧུང་གིས་ཕ་གིར་བརྟག་དཔྱད་བྱེད་གར་འགྲོ་གི་ཟེར། ག་རེ། དུག་རྫས། དེ་འདྲས་ག་འདྲས་བྱས་པ་རེད། དེ་གས་ཚུར་འཁྱེར་ཡོང་བ་རེད། ཕར་འཁྱེར་འགྲོ་བ་རེད། ད་ལྟ་ང་ཚོས་བརྟག་དཔྱད་བྱེད་པའི་སྒང་ཡིན། སྡོད་དང་། ཧོང་ཧྲི། དེ་སྔོན་ལ་གནས་ཚུལ་དེ་འདྲས་ཅིག་ཐོན་པ་རེད། ཨ་ལས། བྱས་ན་སྐབས་དེ་ཐག་གཅོད་ག་འདྲས་བྱས་པ་རེད། སྐབས་དེ་ངའི་བསམ་པར་ང་རང་ཚོའི་མངའ་ཁོངས་ནང་དུག་རྫས་དེ་འདྲས་བཟོ་ཐུབ་པའི་ས་ཆ་ཁོ་རང་ཡོད་མ་རེད་བསམ་བྱུང་། མ་ཟད་དབོར་འདྲེན་བྱེད་སའི་ས་ཆའི་ཧ་གོ་གི་ཡོད་མ་རེད། ཡ་མཚན་ཅན་གྱི་མཛེས་མ་ཨང་དང་པོ་རེད། སུས་བཟང་གི་རེད། ཡ་མཚན་ཅན་གྱི་མཛེས་མ་ཨང་དང་པོ། ལམ་སང་སྤུས་ཚད་ཏོག་ཙམ་ལེན་བྱས། དུག་རྫས་དེ་རིགས་ག་འདྲས་ཡིན་པའི་རྫས་འགྱུར་བརྟག་དཔྱད་བྱེད་དགོས་རེད། ཡ་མཚན་ཅན་གྱི་མཛེས་མ་ཨང་དང་པོ་དངོས་གནས་རེད་ཤག། ཧྲུའུ་ཡོད་ལགས། དུག་རྫས་འདི་འདྲ་བཟོ་ཡག་འཕྲུལ་ཆས་རྩེར་སོན་ཞིབ་ཅིག་དགོས་རེད་པས། ཐོན་སྐྱེད་བྱེད་པའི་སྒྲིག་ཆས་རྩེར་སོན་དེ་དགོས་ཡ་ཡོད་མ་རེད། འགག་རྩ་གཙོ་བོ་དེ་ལག་རྩལ་ཐུག་པ་རེད། འདུག་སེ་ལྟ་དུས། ཤུགས་དྲག་ཆེ་བའི་དུག་རྫས་དབོར་མཁན་འདིས་ཕལ་ཆེར་འདིའི་ཐོག་ལ་ཡང་ཁེ་དབང་བཅད་ཟིན་པ་ཐག་ཆོད། ཁོས་ཐ་ན་ལག་རྩལ་གསར་གཏོད་བྱས་ནས་ཤུགས་དྲག་ཆེ་བའི་དུག་རྫས་འདི་སྣུམ་ནང་བཞུར་བཅུག་མ་ཟད། ཡང་བསྐྱར་སྣུམ་ནང་ནས་ཚུར་འདོན་ཐུབ་པ་རེད། ལག་རྩལ་ད་ག་རང་རྩེར་སོན་གྱི་གསར་གཏོད་ཅིག་རེད། ཁྱེད་རང་གིས་ཚོད་དཔག་གནང་ན། ང་ཚོའི་ས་ཁོངས་ལ་ཡ་རིག་བྱེད་མཁས་དབང་འདི་འདྲ་ཡོད་ཀྱི་མ་རེད་པ། དངོས་གནས་བྱས་ན། དེ་འདྲ་ཡོད་ཀྱི་མ་རེད། ངས་ཉན་ཡག་ལ་ཡ་ཁྱེད་རང་གིས་ཤའོ་ཧྥང་རྒན་ལགས་ལ་ཡ་བུད་མེད་ཞིབ་འཇུག་བྱེད་ཡག་མདུན་ལམ་ཆེ་ཤོས་རེད་གསུངས་མྱོང་ཡོད། ག་རེ། ཁྱེད་རང་གིས་ཤའོ་ཧྥང་དོགས་པ་གནང་གི་ཡོད་པས། མེད་མེད་མེད། ངའི་སེམས་ལ་ཤའོ་ཧྥང་བརྒྱུད་བྱས་ཕྱི་རྒྱལ་གྱི་རིག་བྱེད་མཁས་དབང་གནས་ཚུལ་ཤེས་རྟོགས་བྱེད་དགོས་བསམ་བྱུང་། ཤའོ་ཧྥང་གིས་དེ་འདྲ་ག་པར་ཤེས་ཀྱི་རེད། མོ་རང་སྔ་ས་ནས་ལས་སྒྱུར་བྱས་ནས་རྫས་འགྱུར་ཐོག་ལ་ཞིབ་འཇུག་བྱེད་ཀྱི་ཡོད་རེད། ཧྲུའུ་ཡོད་ལགས། ཤའོ་ཧྥང་ལོ་མང་པོ་དེ་གའི་ཕྱི་རྒྱལ་བསྡད་པའི་གནས་ཚུལ་ཡོད། ཁྱེད་རང་གིས་གསལ་པོ་མཁྱེན་གྱི་ཡོད་པས། ཤའོ་ཧྥང་ངའི་གྲོགས་པོ་ཡིན། ང་རོགས་པ་བྱེད་གར་སྐད་བཏང་བའི་སྐུ་མགྲོན་ཡིན། ང་དང་འབྲེལ་བ་ཡོད་པའི་རྐྱེན་གྱིས། ཁྱེད་རང་གིས་ཤའོ་ཧྥང་ལ་ལྟ་སྟངས་གཞན་དག་འཛིན་མ་གནང་རོགས་གནང་། ངས་དེ་འདྲ་ཞུ་གི་མེད། ངས་ཟེར་ན། ད་གསུང་མི་དགོས། ཁྱེད་རང་གིས་ང་བརྩི་འཇོག་མ་གནང་ནས་ངའི་གྲོགས་པོར་བརྩི་འཇོག་གནང་རོགས་གནང་། དགོངས་མ་ཚོམས། རང་གིས་ཁོང་རླུང་དེ་འདྲ་བསྟན་མཁན་ཡོད་རེད་པས། ཁོང་དངོས་གནས་ཐུགས་སེམས་གུ་དོག་པོ་དེ་འདྲ་ཡོད་རེད་བསམ་བསམ་མ་བྱུང་། རང་གིས་ལྟ་སྟངས་ནོར་བ་རེད། ཁོང་དེ་འདྲས་མ་རེད། ང་ད་ཞག་ཁོང་མཉམ་དུ་ཞེ་དྲག་གཤིབས་ཙང་། ཁོང་ག་འདྲ་ཡིན་མིན་ངས་གཞི་ནས་གསལ་པོ་ཤེས་ཀྱི། ཁོང་གི་ཞན་ཆ་གཙོ་བོ་དེ། མི་ལ་སེམས་ཁུར་བྱེད་ཡ་མང་དྲགས་པ་དེ་རེད། སྐབས་རེ་དངོས་གནས་སུན་གྱི། ད་ལྟ་ང་ཁོང་ཐུག་བྱུང་། ཁོང་གིས་ང་ག་རེ་གསུངས་པ་རེད་དོ། རང་གིས་ཤེས་ཀྱི་འདུག་གས། ཁོང་གིས་མགྱོགས་པོ་ཕྱིན་བྱས། ཤེལ་སྒོ་བཞི་བཞི་དེ་གའི་ཕྱོགས་ཤིག་ད་གསུང་གི། ཤེས་མ་གཏོགས་རང་གི་ལག་པར་ཟུག་གི་རེད་གསུང་གི། ཉ་ཤི་དེ་དབྱིང་དབྱིང་གིས་བསྐུར་བྱུང་། རང་གཅིག་པོ་སང་བཟུང་ལོང་ཡོང་མ་རེད་ཟེར་གི། ང་སྐྱེལ་ག་བཏང་བྱུང་། རང་གིས་དབྱིང་དབྱིང་ལ་ཡག་ཅིག་ལབ་ཨ། དངོས་གནས་བྱས་ན། ཁོང་བསམ་བློ་གུ་དོག་པོ་དེ་འདྲ་ཁྱོན་ནས་ཡོད་མ་རེད། དེ་ཤ་བུ་མོ་དེ་ཚོ་ཚང་མ་དེ་འདྲ་ག་འདྲ་ཡིན་ན། ཕར་ཡག་པོ་ག་ཚོད་བྱས་ནས་ཚུར་སྡུག་རུ་སྡུག་རུ་བཏང་གི། སྔོན་མ་མོ་རང་གིས་ང་དཔེ་ལེགས་ཞེ་དྲག་བྱས་རེད། ཡིན་ནའི་ངས་ཡ་བྱེད་ཀྱི་མེད། ག་རེ་བྱས་སོང་། ཡང་སེམས་ཆུང་དཀྲུག་མ་བཏང་། ཁྱེད་རང་གིས་མཁྱེན་མ་རེད། ལི་ཞའེ་ཟེར་མཁན་བུ་མོ་དེ་ཡིན་ན། ཡུ་ཤུ་ཡུ་ཤུ། དེ་ལས་ལས་ཀ་བྱེད་ན་སྐྱིད་པོ་རེད། རེད། ལས་ཀ་བྱེད་དོ། ཡའོ་དབྱི་ཕིང་གི་གནས་ཚུལ་དེ་ངས་བསམ་བློ་ཞེ་དྲག་བཏང་པ་ཡིན། གནས་ཚུལ་གསར་པ་ཞིག་འདུག་གས། རང་བསམ་བློ་ཐོངས་དང་། ཉ་ཆེན་པོ་དེ་ད་ལྟ་རྒྱ་མཚོའི་གཏིང་ལ་ཡར་གབ་བསྡད་ཡོད་རེད། ཡའོ་དབྱི་ཕིང་མོ་ གཡོ་སྒྱུ་ཚ་པོ་སོང་ཙང་། དུག་རྫས་དབོར་སའི་ལམ་ཁ་དང་བརྒྱུད་སྐྱེལ་བྱེད་སའི་ས་ཚུགས། ང་ཚོས་བསམ་བློ་རྩ་བ་ནས་མ་འཁོར་བའི་ས་ཞིག་བཙུགས་པ་རེད་བསམ་པས། ཁྱེད་རང་གིས་བྱས་ན་ང་ཚོ་ནན་ཕིང་གྲོང་ཁྱེར་བཙུགས་པ་རེད་ལ། རེད། ངས་ད་ག་བསམ་པས། ངས་ཅུས་ཀྲང་ཧུ་ལགས་ལ་ཡ་སྟོབས་ཤུགས་གཅིག་སྒྲིལ་གྱིས་གནས་ཚུལ་དེ་ཡང་བསྐྱར་བརྟག་དཔྱད་བྱེད་ཟེར་ལབ་པ་ཡིན། རང་གིས་ཀྲའོ་ཡོན་ཁྲང་དང་སྐད་ཆ་ཡག་པོ་བྱས་རྗེས་དུས་ཚོད་དམ་འཛིན་བྱེད་དགོས་པས། ཤེས་སོང་ངས། ལགས་སེ། ངས་ལམ་སང་ཕྱིན་པ་ཡིན། ཅུས་ཀྲང་ཧུ་ལགས་ཞལ་པར་དགོས་ཡོད། ཧོ། ངས་ཉེས་དོན་ཉེན་རྟོག་རུ་ཁག་ལ་ཡ་ལན་སྤྲད་རྗེས་དོ་སྣང་བྱེད་ལབ་ཆོག། མ་ཟད་བདེ་འཇགས་ཁོའོ་གི་ལིའུ་ཀུའེ་ཐན་དང་སྐད་ཆ་བྱས་རྗེས་ཁོང་ཚོ་ཚོགས་འདུ་ཚོགས་རྗེས་ཁང་གླ་བཏང་པའི་ཁང་པ་དེ་ཚོ་གཟབ་གཟབ་བྱེད་དགོས་ཀྱི་ལབ་དགོས་ཀྱི། ཡང་མེད་ན་ང་རང་གི་ལག་པ་འཆང་དགོས། མ་རེད་མ་རེད། དེ་ང་རང་གི་འགན་འཁྱེར་ཆོག། ལིའུ་ཀུའེ་ཐན་འདུག་གས། ཁ་ཟ་ཕྱིན་སོང་། ཚུར་སླེབས་སོང་ན་ལམ་སང་ང་འཚོལ་ག་ཤོག་ཟེར་ལབ་ཤིག། ཁྱེད་རང་གཉིས་རྒྱབ་ལོགས་ནས་སྐོར་བྱས་མུ་མཐུད་བཟོ་ལྟ་བྱེད། ཅུས་ཀྲང་ཀྲའོ་ལགས། ཡིད་རྟོན་ལག་ཁྱེར་རྫུན་བཟོ་བྱས་པའི་གྱོད་གཞིའི་ཁུངས་སྣེ་དེ་ང་ཚོས་རྩད་གཅོད་ཐུབ་སོང་། ང་ཚོ་ད་ལྟ་དེ་སོ་ལྟ་བྱེད་པའི་སྒང་ཡིན། ངས་འདུག་ལྟ་དུས། འདི་གསང་བའི་ལས་སྣོན་བཟོ་འདྲ་ཞིག་མེད་འགྲོ་བསམ་གི། ཡག་པོ་བྱུང་། སྐུ་མཁྱེན། ལགས། ཁྱེད་རང་གཟབ་གཟབ་བྱེད་ལ། ཁྱེད་རང་ཐུགས་ཁྲལ་གནང་མི་དགོས། ངའི་དོགས་པ་ཡ། འདི་ཉེས་བསགས་ཚོགས་པ་ཞིག་མེད་འགྲོ་བསམ་གི། གཏེར་པོ་འདི་ཤང་ཀང་མི་རེད་ཤག། ངས་མཐོང་མྱོང་མྱོང་རེད་འདུག། ཅུས་ཀྲང་ཀྲའོ་ལགས། སྔོན་མ་ཤང་ཀང་ལ་ཡ་མི་བསད་བྱས་བྲོས་ཕྱིན་པའི་གྱོད་གཞི་ཞིག་མེད་པས། འདིའི་ཡིག་ཚགས་འདི་ཁྱེད་རང་གིས་ཞིབ་བཤེར་ཞིག་གནང་རོགས་གནང་ཞུས་ན་ཡོང་ཨ་ཡོང་ལགས། ཨོ། འགྲིག་གི་རེད། སྐུ་མཁྱེན། ཨོ། ཅུས་ཀྲང་ཧུ་ལགས་ཀྱིས་རང་ལམ་སང་ཕ་གིར་ཤོག་གསུང་གི། དོན་དག་ག་རེ་ཡིན་ན། ངས་ཤེས་མ་སོང་། ཀུའེ་ཐན། དོན་དག་ཅིག་ལ་ངས་བསམ་བློ་ཞེ་དྲག་བཏང་བ་ཡིན། ད་དུང་བསྐྱངས་པ་ཡིན་ན་དངོས་གནས་ཡོང་ཡ་མི་འདུག་ཡ། ཨ་མས། ཁྱེད་རང་བཟའ་ཚང་གཉིས་ས་ཆ་ཁག་གཉིས་ལ་བསྡད་ནས་རྒྱུན་རིང་པོ་ཞེ་དྲག་ཕྱིན་པ་རེད། བྱས་ཙང་དཀའ་ངལ་ཞེ་དྲག་ཡོད་རེད། མོ་རང་གིས་ཚུར་ཡོང་འདོད་བྱེད་ཀྱི་མེད་ཙང་། ངས་རྫོང་སྤྱི་བདེ་ཅུས་ལ་ཡ་འབྲེལ་བ་བྱས་པ་ཡིན། ཁོ་ཚོས་ཕ་གི་ནས་མོས་མཐུན་བྱས་སོང་། ད་དུང་རང་ལ་ཡ་ལས་གནས་ཡག་པོ་ཅིག་བཀོད་སྒྲིག་བྱས་ཡོད་ཟེར་གི། རང་གིས་བྱས་ན་ག་འདྲ་འདུག་ཨ། ཅུས་ཀྲང་ཧུ་ལགས། ཁྱེད་རང་གིས་ངའི་ཐོག་ལ་ཡ། གང་ཅིའི་ཐད་ནས་དགོངས་པ་རྒྱ་ཆེན་པོ་བཞེས་ཀྱི་ཡོད་དེ། ངས་བསམ་ཤེས་བྱེད་ཀྱི་ཡོད། ཡིན་ནའི་ཁྱེད་རང་ཐུགས་ཁྲལ་གནང་མི་དགོས། ང་འདིར་འདུག་བསྡད་ན། ཏན་ཏན་ཁྱེད་རང་ལ་རུ་དཀའ་གི་ཡོད་རེད། ཁྱེད་རང་གིས་ང་རྒྱུགས་གསུང་གི་ཡོད་ན། ངས་ཕྱིན་ཆོག། ཡིན་ནའི་ད་ལྟ་རྒྱུགས་སོང་ན། ང་འགྲོ་ཐུབ་མི་འདུག། ག་རེ་ཡིན། སྔོན་ལ་ཡ་ངའི་ལག་པའི་ནང་གི་གྱོད་གཞི་དེ་ག་གཙང་མ་བཟོས། དེ་ནས་ཕྱིན་པ་ཡིན་ནའི། ང་ལི་ཀུའེ་ཐན་མིའི་དཀྱིལ་ལ་ཡ། ཁ་ཁྱག་ཁྱག་བྱས་འགྲོ་ཡ་ཡོད་པ་བྱེད་ཀྱི་ཡིན། བསྡད་ཡོད་རེད། ཕྱི་མི་མངགས་ཡག་ཁང་པ་དེ་ཚོ་དོ་དམ་བྱེད་ཡག་བརྒྱུད་རིམ་ཡོད་ཙང་། ང་རང་ཚོ་ལས་ཀ་བྱེད་བདེ་རུ་ཞེ་དྲག་ཕྱིན་པ་རེད། འདི་ཡིན་དགོས་བྱུང་། ཁྱེད་རང་ཚོ་མུ་མཐུད་སོ་ལྟ་བྱེད། ས་རུབ་སོང་ན་ང་རང་བྱ་སྤྱོད་སྤེལ་ཆོག་རེད། ཤོག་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 དེ་དེ་ད། ཨ་མའི་རོ། ད་མང་པོ་འདི་འདྲས། ང་རང་ཚོ་ལ་ད་བདག་ཉིད་བཞིན་དུ་ཐོད་པ་དེ་ག་བཙོང་བ་ཡིན་ན་གཅིག་ལ་ཡ། སྒོར་མོ་3000་ད་ག་ས་རེད། བཙོང་ན་བཙོང་ན། ཨ་མ་སྐྱོ། ཨ་ཤོ་བཙོང་ན། ཨ་ཙི། དེ་འདྲའི་དཔེ་ལ་ལག་ཁྱེར་རྫུན་མ་བཟོ་ས་ད་ཅི་དེ་དེ་རེད་ཤག་སྙན་སེང་ཞུ་རྒྱུ། ཡིད་རྟོན་ལག་ཁྱེར་རྫུན་མ་བཟོ་ས་ང་ཚོས་ཧ་གོ་བྱུང་། དེ། ཁོང་ཚོའི་པར་ཆས་རེད་འདུག་མུ་མཐུད་སྔོག་བཤེར་ཡག་པོ་གྱིས། ཅ་ལག་ཅིག་མ་ལུས་པ་ཁྱེར་རོགས། ལགས། ཡ། ཁྱད་མཚར། དེ་དྲ་ཡོད་སྣུམ་ཅིག་འདུག་དྲ་ཡོད་སྣུམ་ཨེ། སྙན་སེང་ཞུ་རྒྱུ། ཚང་མ་སྔོག་བཤེར་བྱས་པས། ཡིན་ནའི་ང་ཚོ་སེམས་ཁུར་ཡག་གི་མི་ངན་དེ་བྲོས་ཚར་ཤག་མུ་མཐུད་སྔོག་བཤེར་གྱིས། ལགས། གར་འདུག་ག་ཆད་སོང་། ཅང་ཝེ། གཅིག་བྱས་ན་དེ་རིང་ང་རང་ཚོ་བྱས་རྗེས་ཆེན་པོ་བཞག་ཐུབ་པ། རང་བསམ་སྐྱིད་པོ་དེ་འདྲ་མ་གཏོང་ད། ལྟོས་དང་། ངས་རང་བཤད་གོ། འདི་སྔོན་ལ་ཡང་ཤུགས་དྲག་ཆེ་བའི་དུག་རྫས་རྩད་གཅོད་ཐུབ་ཡ་དེ་དྲ་ཡོད་སྣུམ་དེ་རེད། གལ་སྲིད་ཉེས་ཅན་གཏེར་པོ་དེ་དངོས་གནས་ཤང་ཀང་མི་དེ་ཡིན་པ་ཡིན་ན། ང་རང་ཉིད་ལ་ཡ། རེ་སྐོང་ཆེན་པོ་ཐེབས་བྱས་དངོས་གནས་བྱས་རྗེས་ཆེན་པོ་བཞག་ཐུབ་ད། རང་བསམ་བློ་དང་རེད་མ་རེད། རང་བློ་རིག་གསལ་པོ་དེ་འདྲ་ཆགས་ཡོད་རེད། དངོས་གནས་བསམ་བསམ་མ་བྱུང་ང་། གལ་སྲིད་ཁོ་བྲོས་ཡོད་ན་ཐག་རིང་པོ་བྲོས་ཡོད་མ་རེད། ད་ག་རྒྱུར་གབ་བསྡད་ཡོད་རེད། ཡོང་ང་། ངས་ཁོའི་རིགས་ཡག་པོ་བྱས་བྱུང་། ཁོ་ད་རེས་ཡག་པོ་བསད་པ་རེད། ཁོ་ད། ང་རང་ཚོ་ད་རེས་མི་མང་པོ་མེད་ཙང་འདུག་སེ་བསྡད་ན། ཁོ་ཏན་ཏན་བྲོས་འགྲོ་གི་རེད། དེ་ལས་ངས། དེ། སྒུག་བྱས་བསྡད་གོ། རང་གིས་ཁོ་ཡིན་གཅིག་ཟིན་པོ་ཡོད་པས་ཨ། ཡིན་དགོས་བྱུང་། ངས་རང་ལ་བཤད་གོ། རང་གིས་མི་ཁག་ཅིག་ཁྲིད་བྱས་ག་ས་ག་ནས་འདྲོག་མགོ་བསླངས་བྱས་ཁོ་དེ་ནས་ཚུར་དེད་ཤོག་ད། ངས་ཁོ་ད་ག་སྒུག་བསྡད་ཤོག་རང་ཡིན་ན་དངོས་གནས་སྤྱང་པོ་ཞེ་པོ་ཆགས་འདུག་དཀའ་ལས་མ་བརྒྱབ་པར་འབྲས་བུ་ལེན་གྱི་ཡིན་ཟེར། གྲོགས་པོ། ང་དེར་སླེབས་ནས་ལས་ཀ་མང་པོ་བྱས་པ་ཡིན། ཡིན་ནའི་འདི་རེད་བསམ་པའི་བྱས་རྗེས་བཞག་མྱོང་མེད། བྱས་ཙང་། ད་རེས་རང་གིས་ང་ཡང་རོགས་པ་བྱས་པ་ག་རེ་ཡོད་རེད། ཡོང་ང་། ངས་རང་རོགས་པ་བྱས་ཆོག་འགྲོ་འགྲོ་འགྲོ། ང་རང་ཚོ་ཡང་ངོ་ཤེས་བྱེད་པར་འགྲོ། དེ་ཤོག་ཁྱེད་རང་གཉིས་དེ་རིང་ཕར་རྒྱུགས། ཁྱེད་རང་གཉིས་དེ་རིང་ཚུར་ཤོག་འགྲོ། ཁྱེད་རང་ས་ལ་ཡ་སེམས་སྡུག་མ་རེད་བསམ་གྱི་ཡར་ལོངས། ལགས་སོ། མ་བས་ན་འདི་སྒོར་མོ་10000་རེད། ག་ཅི་འདི་བྱས་ན་ད་ང་ཚོ་ཏག་ཏག་ར། སྒོར་མོ་10000་རེད་ད། ཁོ་ངས་ཁྱོད་གཏད་གྲོགས་ཅིག་རེད་བསམ་གྱི་ཡོད། ཡིན་ནའི་ཁྱོད་རང་ཁྱེར་མཁན་ཅིག་རེད་འདུག་ཁྱོད་རང་དངུལ་བཙོག་པ་དེ་ཚོ་ང་མི་དགོས། ཕར་ཁྱེར་རྒྱུགས། འགྲོ། རྒྱུགས། ལགས་སོ། ལགས་སོ། ད་འོ་ན་མཉམ་དུ་ཤི་རྒྱུ་རེད། ཁྱོད་དོགས་ཟོན་ཟིན། ཡོད་ཀྱི། མགྱོགས་ཕར་རྒྱུགས། ཕར་རྒྱུགས་ཤིག་མགྱོགས། མགྱོགས་ཕར་རྒྱུགས། ཨའི། 割不斷的，忘不了的，帶不走的。挡不住。